ଯଦି ବି ତୁମର ଦାଦା ହେଇଥିବେ, ଏ କଥା କହିଦେଲେ ଆମେ ସତ୍ କରବା, ତୁମ ଦାଦା ଘରେ ବୋଲି କରି। ଏ ବୁଆ। ଚାରି ଯୁଗେ ତାଙ୍କର ନାଁ କାଣା, ତାଙ୍କର ମା ବୁଆ କିଏ, ସେମାନେ କେନ୍ ଜାଗାରେ ଜନ୍ମ ହେଇଥିଲେ? ଏ କଥାରେ ନି ଜାନି, ଟିକେ ଉଧାର ଟିକେ ମାଗବାକେ ପଡୁଛେ। କାହାକେ, ମୋର? ତୋର ଭାଉଜ ଗୁଟେ କଥା କହିବ। କାଁ ବୋଲେ? ଏ ଜୀବ ଥିଲେ ସର୍ବ ପାଇ। ଏ ଜୀବ ଥିଲେ ସର୍ବ ପାଇ ରେ, ମୋର ମାଜା ଢେଇ ପଡଲ, ମୋର ତ ହୁଁ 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 କଲା। ଏଟା ପ୍ରଶ୍ନ ଉତ୍ତର ଦେଲା ବୋଲୁଛେ। କାଁ ବୋଇଲେ? ଏ ଜୀବ ଥିଲେ ସର୍ବ ପାଇ ରେ। କାଁ ବୋଇଲେ ରେ ମାମୁ? ଆଗ, ହେଁ? ଏ ଜୀବ ଥିଲେ ସର୍ବ ପାଇ ରେ ମାଜା ଡାହି। ହେଁ? ହଏ, ବଲଦ ଡାହି ଥିସି। ହେଁ, ସୋର ନାଇଁ ପାଏ। ଏ ବାବୁ, ଆମର ବକଟି କୁସମୁଡ଼ାର କଇଁ, ଆର୍ କାଦୋ ଚିଟକା ଚିଟକି ଦେମି, ବକଟି ରାଧା ମୁଇଁ। ଏନ୍ତା ଚନ୍ଦ୍ରସେନା ଆମର ସାଲେଭଟା ବଜାର ଚଲନ୍ ନି, 10 ଟଙ୍କା ଦର ଦେବୁ ରେ ଦି ପଟ। 10 ଟଙ୍କା ଦେବୁ ରେ ଦି ପଟ। ଗୋଟେ କଥା ଅଛି ରେ ବାବୁ। ଆରେ କର୍ତ୍ତବ୍ୟ କର୍ମ ଯଶ ଧନ ଲୋଭେ ଦୁନିଆରେ କର୍ମ ବୀର। ବୀର। ଭାଗ୍ୟ କର୍ମ କାପୁରୁଷ ସିନା ଦୁଃଖ ଭୋଗେ ବାରମ୍ବାର। ବାରମ୍ବାର। ଆମେ କର୍ମ କରିଛୁ କିବା? ହଁ, ହଁ। କର୍ତ୍ତବ୍ୟ କରିଛୁ। କର୍ତ୍ତବ୍ୟ। କାପୁରୁଷ ନି ନାଇଁ ସେ। ଯୁଦ୍ଧ କ୍ଷେତ୍ର ଦେଖିଛୁ। ଡରବୁ ନାଇଁ ରେ ବାବୁ, ମେଛା ଅଛେ ବଲ। ଆରେ ପିଲାର ମେଛା ଅଛେ। ଆଉ ଗୋଟେ କଥା କହମି ଭାଇ। ବାଜୁ। କହମି। ବାଜୁ ରେ। ଦିନେ ମହାଭାରତର କଥା ପଡ଼ିଛି। ହଁ, ହଁ, ହଁ। କିଏ କିଏ କଥା ହଉଛ? କିଏ, କିଏ? କୁନ୍ତୀ ଆରୁ ଆମର ଯୁଧିଷ୍ଠିର କିରେ। ଏ କୁନ୍ତୀ ପଚରୁଛ। ହଏ। କୁନ୍ତୀ ବୋଲେ ଯୁଧିଷ୍ଠିର କେ, ଶୁଣ ରେ ବଡ଼ଖା ବାବୁ। ବାବୁ। କୁନ୍ତୀ ବୋଲେ ଯୁଧିଷ୍ଠିର କେ, ଶୁଣ ରେ ବଡ଼ଖା ବାବୁ। ବାବୁ। କାଲକେ ମହାଭାରତ ଯୁଦ୍ଧ ହେବା। କେନ୍ତା କେନ୍ତା କରବୁ? କେନ୍ତା କେନ୍ତା କରବୁ? ହଏ, ହଏ। କେନ୍ ଆଡ଼େ ଭୀମ ଥିଲା ଯେ ପଲଉଛେ ବନ୍ଦୀ। ହଁ, ହଁ। ବୁଝିଲ କି ନି? ହଁ, ହଁ। ଭୀମ କାଁ ବୋଲୁଛେ? ହଁ। ହେଁ? କୁନ୍ତୀ କେ କହୁଥିବା। ହଁ। ଭୀମ ବୋଇଲା, ଶୁଣ ଗୋ ମା, ଏଥିର୍ ଲାଗି କେଁ ଭାଲସୁ? ଭାଲସୁ। ଭୀମ ବୋଇଲା, ଶୁଣ ଗୋ ମା, ଏଥିର୍ ଲାଗି କେଁ ଭାଲସୁ? ଭାଲସୁ। ପାଞ୍ଚ ପାଞ୍ଚଟା ସିଂହ ଛୁଆ ଜନ୍ମ କରିକରି ଛେଲ୍ ଖୁତା କେ ଡରସୁ। ଛେଲ୍ ଖୁତା କେ କେଁ ଡରସୁ? ଡରସୁ। ଏ ମା, ତମେ ଚନା ଦାଲଟା ଚନା ଦାଲ ହିସାବେ ରହ। ହଁ, ଭାଇ। ହଁ। ଭାଇ, ଭାଇ, ଭାଇ। କାହିଁ, କାହିଁ ଭାଇ? ଯୋଡ଼ା ଗଛ ଯେତେ ବଡ଼ ହେଲେ ବି କୁଲା ହେ। ହଏ। ଆର୍ ଆମର ରେଙ୍ଗାଲ ଗଛ। ଏ ଭାଇ ଦେଖ ଗୁଲା। ନିନିର ବହୁ, ତମେ ହାଲକା ନି ଭାବ। ହଁ। କାଲ୍ ତୁମେ ବିହା ନାଚୁଥିଲ, ଆଇଜ୍ ନାଚୁଛ ଡଁଡ଼। ଯେନ୍ ଗୁହାଲର ଚୁନ୍ନି ଛଡ଼ା ଆମେ ସେ ଗୁହାଲର ଷଣ୍ଢ। ହଁ। ଟିକେ ପଦ୍ୟାନ ସରିଯିବା। ଆରେ ଲୁହୁରା ଶାଳରେ ଲୁହାକୁ ଥୋଇଲେ ଗୋ ଲୁହୁରା କେନେ ଡରିବ? ଆଗ ଲୁହୁରା ଶାଳରେ ଲୁହାକୁ ଥୋଇଲେ ଲୁହୁରା କେନେ ଡରିବ? ଆର୍ କଲା ମୁଠେ ଦେଇ ଯଦି ସେ ମେସିନ୍ ଦେଖିଛ? ଘୁର ଘୁର କଷିଟା। ଆଗ କଲା ମୁଠେ ଦେଇଛୁ ଏଥିନ୍ ତୋପେଇ, ଆଗ କଲା ମୁଠେ ଦେଇଛୁ ଏଥିନ୍ ତୋପେଇ, ପିଠି ଲମ୍ବ କରି ଦେବ ରେ ସଜନୀ। ସେ ପ୍ରକାର ହଉଛୁ ତୁଇ। ଏ ମା, ତୁଇ ଯେତ୍କିରିଟା ସେତ୍କିରି ଦି ରହ। ହେଥିର୍ ଲାଗି କହେସନ୍। କାଁ ବଲସନ୍? ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି। ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି। ରମ୍ଭା କି ଜାନିବ ଗୁଡ଼ର ସ୍ୱାଦ, କୁକୁର ଖାଉଛି ଦହି। ନନି ଲୋ, ଭଲା ଛାନେ ନେ ପାତଲି ଗୁଟେ ପଡ଼ିଥିଲା ଲୋ। ହଁ। ଯେ ମାଇକିନା ଟୁକେ ଲେଗଲା ବାସି ଥି ଓଡ଼େ ଯେ ରୁକି ଦେଲା। ରୁକି ଦେଲା। ଯେ ସେନ ଯେ କାଁ ବୋଲଛି? କାଁ ବୋଲଛି? ଆଜକା ମୁଇଁ ଦହି ଖାଉଛେ, ଦହି ଖାଉଛେ ବୋଲଛି। ଦହି କେନ୍ତା ଲାଗ୍ସି ଆର୍ ବାସି ଥି କେନ୍ତା ଲାଗ୍ସି ଶୁନି ପାଇବା। କାଣା ଜାନବା? କୁକୁର କାଣା ଜାନବା? ଯେନ୍ତା ବୋଲେ ଖାଇବା। ଓ, ମାନେ ଆମେ ହଉଛୁ କୁକୁର। ଏ ବାବୁ, ଆମ କୁକୁର ନୁ ହିନେ ଗଲା। ହଁ। ଏ କୁକୁର ଆର୍ ଗୁଟେ ଦୁସରା ପ୍ରକାର କହମା। ବାଜୁ ରେ। ବିଦ୍ୟାୟାଂ ବାପୁସା ବାଚା ବସ୍ତ୍ରେଣ ବିଭବେନ ଚ। ଆଚ୍ଛା, ଆଚ୍ଛା। ଲୋକାଭି ପଞ୍ଚଭେଦଂ ନର ପ୍ରାପ୍ନୋତି ଗୌରବଃ। ଆଚ୍ଛା, ଆଚ୍ଛା। ବିଦ୍ୟା, ଶିକ୍ଷା, ବପୁବନ୍ତ, ବଚନେ ଚତୁର। ଚତୁର। ବସନ ବିଭବ ଏ ପଞ୍ଚ ପ୍ରକାର। ପ୍ରକାର। ଉତ୍ତମରେ ଯୁକ୍ତ ହୋଇଥାଏ ଯେଉଁ ନର, ସବୁଠାରେ ସମାଦର ହୋଇତାର। ହାର। ଏ ବାବୁ, ତମେ ଯେଡ଼େ ଢୁଲିଆ ହଉଛ, ତମେ ଯେଡ଼େ ଚନ୍ଦ୍ରସେନା ହେଇଥାଅ। ହଁ। ଆମେ ନିଜକେ ନି ପ୍ରଶଂସା କରବାଟା ଫେଲ୍। ଇ ମନେ କେ ରାଧା ରାଧା। ଏ ବାବୁ। ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଇ କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ, କାକ କି ଶୁଭରେ ରାମ। ନନି, ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଯୋଡ଼େ ଜନମ ବୋଲି ପଣା ଯିବା, କାଣା ଝୁଲା ଆଣି ଦର୍ପଣ ଦେଲେ ଦିଶବା, ପଛାଡୁ ଦେଲେ ବି ଏନ୍ତା କରି ଦିଶବା। ଏ ମା, ସେ କଥା ଛାଡ଼। ତମେ ଯେନ୍ଟା କହିଛ, ଆମେ କହିଦେଲେ ତମେ ବିଶ୍ୱାସ କରବ କେଁ? ପାଗଲ ପାଲି ହେଇଛେ, ହେଥିରେ କହେସ। ତୋର ମୋରଟା ହସୁଛେ। ତଳ ପଟା କାନ୍ଦୁଛେ, ଉପର ପଟା ହସୁଛେ। ହଁ। ର, ର ରେ, ଉପର ପଟା ତୋର ବି ଦିନ କାଲ ଆସୁଛେ। ଆଗର ପାଲି ଅଛେ ତ, ହଁ। ହେଥିର୍ ଲାଗି ନାଗୁଛ। ଠିକ୍ ଅଛି, ଆମକୁ ଚାରି ଯୁଗର ଜନ୍ମ ପଚରେ। ବାଜୁ ରେ। ମାତା ପିତା କିଏ ଏନ୍ତା ବୋଲିକି ପଚର। ହଁ। ଆଗ ଶ୍ରୀ ସତ୍ୟ ଯୁଗରେ ମୋ ଜନ୍ମ ଶୁଣ। ହଁ। ଆଗ ଶ୍ରୀ ସତ୍ୟ ଯୁଗରେ ମୋ ଜନ୍ମ ଶୁଣ। ଏ ମନୁ ଋଷି ରୂପେ ମୁଇଁ ହେଲି ଜନମ। ମନୁ ଋଷି ରୂପେ ମୁଇଁ ହେଲି ଜନମ। ହଏ। ପିତା ମୋର ବ୍ରହ୍ମା, ମାତା ମୋର ସାବିତ୍ରୀ। ହଏ। ମୋ ଅଜାଇ ନା ଶୁନବେ କେଁ? ଶୁନବ କେଁ? ହଁ, ଖାଲି କହ, ଖାଲି କହ। ଆଗ ଅଜାଇ ନାମ ଆଦି ଯେ ଅନାଦି। ହଁ। ଆଗ ଅଜାଇ ନାମ ଆଦି ଯେ ଅନାଦି। ଆଚ୍ଛା। ଭଉଣୀ କୁନ୍ତଲା ନାମ ସଜନୀ ଲୋ। ହଁ। ତମକେ ଚୁଗିଲା ବଦ୍ରିକା ଧାମୀ। ଆମର ମୋର ବହେନ କେ, ଆମର ରାଧା କେ ଟିକେ। ହଁ।